वाओ। हाय फ्रेंड्स, गुड मॉर्निंग, हैप्पी न्यू ईयर। जय जगन्नाथ सांग मैंने आज हूँ नुआ वर्ष 2023 स्टार्टिंग हो गला। आज आसतु गोटे छोटिया ब्लॉगटे नहीं आसवा देखा आज कौन हो देखा सकाल सकाल कौन हो कौन कर सका हो गला एपर्तंत उठी ना सकाल 7टा बाजिला तो शोचते पर्यंत झरकाटा खोलदबा सकाल हो गलानी। पर्यंत शोचती मशारी भितर मशा कामुड़ी देवे बोली उठी ना। ओय उठ, हैप्पी न्यू ईयर, हैप्पी न्यू ईयर, हैप्पी न्यू ईयर। कल लेट नाइट सोते निद लगता केता बजलानी 7:30 हो गलानी। 7:30 हेलानी। उठ उठ केते काम अच्छी आज जीवा कुआड़े बुलवा आउ रोसे बास खाइबा पीबा सब किछि। नमस्कार, जय जगन्नाथ। आज हूँ नुआ वर्षर प्रथम दिन। भगवान करतु समस्त चलापथ कुसुमित हो। बर्तमान सकाल तो हो उठिली जी आज बहुत सारा काम भी अच्छी काम सारिदे तापर टी मंदिर जावा। ये पाखे गोटे भल पार्क अच्छी टी बुली आसवा। आ तो कुआडे बेसी बाट जाई हेनी। हो चलो जीवा प्रथम नित्य कर्म सारिदे। ओडिया ओडिया चलची करदला एबे घर ओळावे काम सरीगला। एबे आमे होची फुला तोड़े ପାଇଁ छिबा। हाँ से जटणी सकाल सकाल चाहा रेडी। चाहा फुटी गलानी। तो विभू हेलो हैप्पी न्यू ईयर भाई ना शोई उठल बोधे तो रात डेरी की शोच डेरी की शोल बोधे। हाँ जीरो नाइट सेलिब्रेशन पढ़ाई बोधे। हाँ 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 तुम सांग साथी सब। हैप्पी न्यू ईयर। घरे आउट आज आउ भोजी भात करे आज भोजी भात करे घरे आसुन आम घर को आनिक आसुन। हेलो आम जटन षंढ लड़ी आसुन देखू षंढ बोदा ए लड़ाई कर। गाधुआ सरीगला बर्तमान ठाकुर पूजा करवा मंदिर जावा।
ନିତ୍ୟକର୍ମ ସାରି ବର୍ତ୍ତମାନ ବାହାରିଲି ମନ୍ଦିର। ପ୍ରଥମେ ନୂଆ ବର୍ଷରେ ଆଗ ଠାକୁରଙ୍କ ଦର୍ଶନ କରିବା, ତାପରେ ଯେଉଁ କଥା। ଇଧର ଆସି ପହଞ୍ଚିଗଲେ। ତାପରେ ଚାଲିଲି ବୁଢ଼ାପଡ଼ା ସୋମନାଥ ମନ୍ଦିର। ମନ୍ଦିରରେ ଆସିକି ପହଞ୍ଚିଗଲାଣି, ଦେଖନ୍ତୁ ଯିବ। ମନ୍ଦିରରେ ଦର୍ଶନ ଠାକୁରଙ୍କର ସରିଗଲା। ଆମେ ବର୍ତ୍ତମାନ ଚାଲିଲି ଘରକୁ ଟିଫିନ୍ କରିବା। ଇଏ ଟିଫିନ୍ ଆସିଗଲା, ଇଟିଲ୍ ସମ୍ବର। ସକାଳର ଟିଫିନ୍ ପୋଡ଼, ଇଟଲି, ନିମିକି, ଚଟଣି। तो स्वाद इसका दुनिया ही जोड़े कौन तक कौन भाला जाने दूसरा ପରିବା ସବୁ କଟା ହେଇଗଲାଣି। ଧନିଆ ପତ୍ର କଟା ହେଉଛି, ଆଳୁ, କୋବି, ବିନ୍ସ, ଗାଜର, ପିଆଜ, ଅଦା ରସୁଣ ଛେଚିଦେବା। ଅଦା ରସୁଣ ଛେଚା ହେବ, ଛେଚି ଦିଅ। ଗୋଟେ ବେଳା ପାଇଁ ଠିକ୍, ସେତିକି। ये ହେଲା ବିରିୟାନୀ ଚାଉଳ। मसला सब गोटा मसला रेडी तेजपत्र गोलमरिच दालचीनी लवंग बाकी सब मसला सब रेडी କେତେ ଦିନ ହେଲା ପିଆଜର ଛାଣି କରାହବ। ପିଆଜ ଅଛି पियाज का छानी के काट दला पियाज पची गला लाल बड़ी वाला ପକେଇ ଦେଛୁ ପରେ ପକେଇବା ଲୁଣ ପକେଇ ଦେଲେ ଅଦା ରସୁଣ ପେଷ୍ଟ। କଲର୍ କରିବା ଟିକେ କାଶ୍ମୀର ଦହି ପକେଇବା। ଦହି କରୁଛି ତାଟିଆରେ ତଳେ ସବୁ ତଳେ ଦହି ତାଟିଆ। ବିରିୟାନୀ କରୁଛି ପରିବାଟା ଗୋଟା ଗୋଟା ତାପରେ ଚାଉଳ ପକେଇ ଦିଅ। ଚାଉଳ ତ ପାଣି ରଖିଛ ଗୁଆ ଘିଅ ଲାଷ୍ଟକୁ ଟିକେ ଚାରିବେଳେ ଭଲ ସ୍ମେଲ୍ ହେବ। କଚୁମ୍ବର ପାଇଁ ପ୍ରସ୍ତୁତି କରାହେଉଛି। ପିଆଜ, କାକୁଡ଼ି, କଞ୍ଚା ଲଙ୍କା,
ଦହି ପଇଲା ହଉଛି ବାଇରୁ କଦଳୀ ପତ୍ର ଆଣିକି ଆସିବି କଦଳୀ ପତ୍ରରେ ଖାଇବା କଦଳୀ ପତ୍ର ଆଣିଲି ଯିବା ନେଇକି ବାଉ ଭେଜ୍ ବିରିୟାନୀ ପୁରା ରେଡ଼ି ଗୋଟେ ପତ୍ରରେ ଖାଇବା ବହୁତ ବଢ଼ିଆ ଦେଖାଯାଉଛି ଖାଇଲେ ଜଣା ପଡ଼ିବ ଟେଷ୍ଟଟା କେମିତି ନିହାତି ଭଲ ହେଇଥିବ ଟେଷ୍ଟ ଅଛି ହଁ ଭଲ ଅଛି ଆମ ଘରେ ସବୁବେଳେ ନନଭେଜ୍ ହୁଏ କିନ୍ତୁ ଆଜି ପ୍ରଥମ ଥର ପାଇଁ ଭେଜ୍ ବିରିୟାନୀ ହେଇଥିଲା ଆଉ ବହୁତ ଭଲ ବି ହେଇଥିଲା ଆପଣମାନେ ବି ଏମିତି ଘରେ ଭେଜ୍ ବିରିୟାନୀ କରି ଖାଇପାରିବେ ଘର ଚାବି ପଡ଼ୁଛି ଆମେ ଟିକେ ଯିବୁ ବାହାରକୁ ବୁଲିବାକୁ ଅଛି ନୂଆବର୍ଷରେ ଟିକେ ବୁଲି ଆସିବା ବାହାରେ ବାଛରାରୁ ଅରୁଗୁଳ ଯିବା ରାସ୍ତାରେ ପାତ୍ରପଡ଼ାରେ ଗୋଟେ ମନ୍ଦିର ଅଛି ସେ ହେଉଛି ନାଗେଶ୍ୱର ମନ୍ଦିର ବହୁତ ବଢ଼ିଆ ଜାଗା ଆମେ ଆସିକି ପହଞ୍ଚିଗଲୁ ନାଗେଶ୍ୱର ମନ୍ଦିର ପାତ୍ରପଡ଼ା ଆସନ୍ତୁ ଯିବା ଭିତରକୁ ଆମ ହାତରେ ଜଣେ ଭାଇ ଆସିକି ପହଞ୍ଚିଗଲେ ମୋର ଜଣେ ସାନ ଭାଇ ଚାଲ ସେ ରଖୁନ ଚପଲ ବଢ଼ିଆ ପ୍ଲେସ୍ଟା ନା ହଁ ହଁ ପେଟ ବାହାରିଲାଣି ଆଉ କୁଆଡ଼େ ଯାଇ ହେଉନାହିଁ ଭାରି କଷ୍ଟ ଚାଲି ହେଉନି ଆଉ ଜାଣିଛ ନା ମନ୍ଦିର ଏମିତି ଗଲେ ଉଠିବ ନା ଆସିବେନି ନା ବୁଲାବୁଲି ସରିଲାଣି ଆମେ ବର୍ତ୍ତମାନ ଏଠୁ ବାହାରିବୁ ବୁଲା ସଇଲା ଯଜ୍ଞ ମଣ୍ଡପ ଏଇଟା ଆମେ ଆସିକି ପହଞ୍ଚିଗଲୁ ନା ଯଦି ଆପଣମାନଙ୍କୁ ଏ ଭିଡ଼ିଓଟି ଭଲ ଲାଗିଥିବ ତାହେଲେ ଲାଇକ୍ ସେୟାର ସବସ୍କ୍ରାଇବ୍ କରିବା ପାଇଁ ଜମା ଭୁଲିବେନି ଆଉ ହଁ କେମିତି ଭିଡ଼ିଓଟି ଲାଗିଲା କମେଣ୍ଟ ଦ୍ୱାରା ନିଶ୍ଚୟ ଜଣାଇବେ ଆମେ ଏମିତି ନୂଆ ନୂଆ ଭିଡ଼ିଓ ଆପଣମାନଙ୍କ ପାଖକୁ ଆଣିବୁ ରହୁଛି ଜୟ ଜଗନ୍ନାଥ